ສຸກສະບາຍດີພໍ່ແມ່ພີ່ນ້ອງ FC ທີ່ຮັກແພງສູ່ໝ່ອງສູ່ບ່ອນສູ່ຜູ້ສູ່ຄົນເນາະ. ຍິນດີຕ້ອນຮັບທຸກທ່ານເຂົ້າສູ່ຊ່ອງສະໂບ Channel. ມື້ນີ້ຂ້ອຍກໍມາພົບພໍ້ກັບຊ່ອງສະໂບເຊັ່ນເກົ່າເຊັ່ນເຄີຍເນາະພີ່ນ້ອງເນາະ. ບໍ່ວ່າທັງຝັ່ງລາວ ຝັ່ງໄທ ຫຼືວ່າທາງຕ່າງປະເທດ USA ເນາະ ກໍຍິນດີຕ້ອນຮັບທຸກທ່ານເຂົ້າສູ່ຊ່ອງສະໂບ Channel ເດີພີ່ນ້ອງເດີ. ມື້ນີ້ສະໂບກໍຊິມາອັບເດດ ມາຖ່າຍຄລິບສາລາໂຮງທຳ ຫຼືວ່າຫໍແຈກບ້ານສີສະຫວ່າງເນາະ ວ່າເຮັດໄປຮອດໃສແລ້ວ ຮອດຂັ້ນຕອນໃດແລ້ວເນາະພີ່ນ້ອງເນາະ. ແລະເຈົ້າພາບ ມື້ນີ້ສະໂບຊິມາເວົ້າລາຍລະອຽດໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມເນາະ ວ່າເຈົ້າພາບນາກນີ້ມີທາງໃດແດ່ເນາະ ເປັນເຈົ້າພາບມີໃຜແດ່ເນາະ. ສະໂບມາຖ່າຍແຕ່ກ່ອນກະອາດຊິຍັງບໍ່ລະອຽດຄັກປານໃດເນາະພີ່ນ້ອງ. ມື້ນີ້ກະຊິມາຖ່າຍເວົ້າຄວາມລະອຽດໃຫ້ພໍ່ແມ່ພີ່ນ້ອງໄດ້ຟັງນຳກັນເບິດສູ່ຄົນເນາະ. ດຽວເຮົາໄປເບິ່ງໄປຊົມນຳກັນເລີຍພີ່ນ້ອງ ໄປ. ພີ່ນ້ອງ ກໍຄືສາລາໂຮງທຳບ້ານສະໂບພີ່ນ້ອງ. ງາມບໍ່ພໍ່ແມ່ພີ່ນ້ອງ? ງາມຫຼາຍສະໂບເນາະ. ນີ້ຄືນາກທີ່ເປັນນາກເງິນເນາະພີ່ນ້ອງ ແລ້ວກໍນາກຄຳ ເປັນປະມຸກຢູ່ທາງໜ້າສາລານີ້ເນາະພີ່ນ້ອງ. ກໍຜູ້ເພິ່ນເປັນເຈົ້າພາບກໍຄືທ່ານອອນເນາະ ແລ້ວກໍຄຸນແມ່ວິໄລເນາະພີ່ນ້ອງ ພ້ອມຄອບຄົວຂອງເພິ່ນ ທ່ານອອນ ຄຳມະນີວົງ ຫຼືວ່າຄຸນແມ່ວິໄລ ຄຳມະນີວົງເນາະ. ເພິ່ນເປັນຜູ້ສ້າງນາກທັງສອງຕົວນີ້ເດີພີ່ນ້ອງເດີ. ດຽວສະໂບຊິພາໄປເບິ່ງໃກ້ໆ ພີ່ນ້ອງ ໄປ. ນີ້ເນາະພີ່ນ້ອງ ເປັນຄອບຄົວຂອງຄຸນແມ່ວິໄລເນາະພີ່ນ້ອງ ເພິ່ນເປັນເຈົ້າພາບເຈົ້າສັດທາໄດ້ສ້າງນາກຄູ່ ນາກເງິນນາກຄຳພີ່ນ້ອງເອີຍ. ພະຍານາກໜຶ່ງຄູ່ ຢູ່ໜ້າໂຮງທຳ. ຖັງຂະຫຍະເຮົາກໍໄດ້ເອົາອອກແລ້ວເນາະພີ່ນ້ອງ ເພາະວ່າສະໂບກໍລືມເບິ່ງເນາະພີ່ນ້ອງ ວ່າມັນແບບວ່າມັນບໍ່ເໝາະສົມເນາະ ເຈົ້າພາບເພິ່ນວ່າມັນບໍ່ເໝາະສົມ. ເຮົາຄວນປູກດອກໄມ້ຢູ່ຂ້າງພະຍານາກ ຕົບແຕ່ງໃຫ້ງາມໆເນາະພີ່ນ້ອງເນາະ. ເຮົາໄດ້ຍ້າຍຖັງຂະຫຍະອອກຮຽບຮ້ອຍແລ້ວພີ່ນ້ອງ. ງາມບາດນີ້. ນີ້ພີ່ນ້ອງ ບໍ່ມີແລ້ວບາດນີ້ ເອົາອອກຮຽບຮ້ອຍເນາະພີ່ນ້ອງ. ນີ້ກໍຄືຄຸນແມ່ວິໄລແລະທ່ານອອນເນາະ ຄຳມະນີວົງ ເພິ່ນເປັນຜູ້ສ້າງເດີພີ່ນ້ອງເດີ. ເຈົ້າພາບເພິ່ນຢູ່ປະເທດນອກ ສະຫະລັດ USA ພີ່ນ້ອງ. ຂອບຄຸນ ຂອບຄຸນເພິ່ນຫຼາຍໆທີ່ມາຊ່ວຍສ້າງ. ຄັນບໍ່ມີເພິ່ນກໍຄືຊິບໍ່ສຳເລັດເນາະພີ່ນ້ອງ. ຂອບຄຸນ ຂອບຄຸນເພິ່ນຫຼາຍໆ ເພິ່ນຢູ່ດີມີແຮງ ເຮັງໆລວຍໆກວ່າເກົ່າ. ເພິ່ນສ້າງນາກຄູ່ພີ່ນ້ອງ ນາກເງິນນາກຄຳ. ເພິ່ນເປັນຜູ້ມີບຸນ ຄັນບໍ່ມີບຸນກໍບໍ່ໄດ້ສ້າງພີ່ນ້ອງເອີຍ. ສາທຸບຸນນຳເພິ່ນ ໃຫ້ເພິ່ນຢູ່ດີມີແຮງ. ອັນນີ້ຄືນາກຄຳພີ່ນ້ອງ. ງາມບໍ່ພີ່ນ້ອງ? ສ່ວນໄຟເພິ່ນຍັງບໍ່ທັນໄດ້ຍ້າຍເນາະພີ່ນ້ອງເນາະ. ໃກ້ເສັດເພດານເພິ່ນຈັ່ງຊິຍ້າຍພີ່ນ້ອງ. ງາມແຮງພີ່ນ້ອງ. ນີ້ຄືຕີເພດານແລ້ວພີ່ນ້ອງ ຕີເພດານຮອບນອກ. ສີກໍຊິຢາກລອກແດ່ລະພີ່ນ້ອງ ເພາະວ່າຝົນມັນຕົກເນາະພີ່ນ້ອງ. ນີ້ກໍຊິໄດ້ທາສີໃໝ່ເບິດພີ່ນ້ອງເອີຍ. ບາດແລ້ວ ບາດເພິ່ນສ້າງສຳເລັດເບິດ ເພິ່ນກໍຄືຊິມາເກັບລາຍລະອຽດອີກເນາະພີ່ນ້ອງ. ຕອນນີ້ກໍເບິ່ງຊົມຕອນນີ້ພີ່ນ້ອງ ລວມໆຂອງຫຼັງຄາເນາະ. ອັນນີ້ເປັນດ້ານເໜືອຂອງສາລາເດີພີ່ນ້ອງ. ຊູມເບິ່ງເພດານ. ເປັນດ້ານເໜືອຂອງສາລາພີ່ນ້ອງ. ພະຍານາກທາງເໜືອນີ້ກໍຄື ຜູ້ທີ່ເປັນເຈົ້າພາບກໍຄືທ່ານ ສ່ວນເຈົ້າພາບນາກດ້ານເໜືອນີ້ກໍຄືທ່ານໂລຊານ ພ້ອມຄອບຄົວຂອງເພິ່ນເນາະພີ່ນ້ອງ ຈາກສະຫະລັດ USA ເປັນຜູ້ມາສ້າງ ແລ້ວກໍຄອບຄົວທ່ານອ່ອນນຳເນາະພີ່ນ້ອງ. ເພິ່ນໄດ້ມີສ່ວນຮ່ວມສ້າງນາກທາງເໜືອນີ້ນຳກັນເນາະພີ່ນ້ອງ. ຄອບຄົວຄຸນແມ່ວິໄລ ເພິ່ນກໍໄດ້ຮ່ວມສ້າງນຳກັນເນາະພີ່ນ້ອງ ນາກຢູ່ດ້ານຕາເວັນອອກເນາະ ທາງທິດເໜືອ ທາງທິດຕາເວັນອອກພີ່ນ້ອງເອີຍ. ທ່ານໂລຊານພ້ອມຄອບຄົວ ແລະ ຄອບຄົວຄຸນແມ່ວິໄລເນາະ ທີ່ເພິ່ນໄດ້ຊ່ອຍກັນສ້າງພະຍານາກທິດເໜືອພີ່ນ້ອງ. ນີ້ຄືທາງດ້ານເໜືອເດີພີ່ນ້ອງເດີ. ສະໂບຣີວິວຖ່າຍໃຫ້ເບິ່ງລອບໆ. ນີ້ຄືດ້ານໃຕ້ເດີພີ່ນ້ອງ. ອໍ ດ້ານເໜືອ ສະໂບເວົ້າຜິດ ຂໍໂທດຂໍອະໄພພີ່ນ້ອງ. ນີ້ຄືດ້ານເໜືອ ແລ້ວກໍດ້ານທາງຫຼັງໂບດ ທາງຫຼັງສາລາເນາະພີ່ນ້ອງ. ນີ້ຄືດ້ານຫຼັງຂອງສາລາເນາະພີ່ນ້ອງ. ກະເພິ່ນຊິສ້າງພະໄວ້ຂ້າງຫຼັງສາລາອົງໜຶ່ງເນາະ ເປັນພະສຸກພີ່ນ້ອງ ເປັນພະສຸກ ສຸກໃຈ ທີ່ໄດ້ສ້າງເນາະພີ່ນ້ອງ ເປັນຜູ້ປິດທອງຫຼັງພະ. ນີ້ຄືພະຢູ່ຫຼັງໂບດໜຶ່ງອົງ ພະສຸກ. ຂໍໃຫ້ເຈົ້າພາບເຈົ້າສັດທາ ຜູ້ສ້າງສາລາໂຮງທຳຫຼັງນີ້ ບໍ່ວ່າທາງໃດກໍດີເນາະພີ່ນ້ອງ ບໍ່ວ່າຢູ່ໃກ້ຫຼືຢູ່ໄກ ເງິນທຸກບາດທຸກສະຕາງທີ່ມາສ້າງສາລາ ຂໍໃຫ້ເປັນບຸນເປັນກຸສົນ ຈົ່ງບັງເກີດກັບຕົວທ່ານ ແລະ ຄອບຄົວຂອງທ່ານ. ຂໍໃຫ້ພົບພໍ້ແຕ່ສິ່ງດີໆ ມີແຕ່ສິ່ງດີໆເຂົ້າມາໃນຊີວິດ ແລະ ຄອບຄົວເດີພີ່ນ້ອງ. ຂໍໃຫ້ມີແຕ່ຄວາມສຸກຄວາມຈະເລີນ. ທຳບຸນກໍຂໍໃຫ້ໄດ້ບຸນໄປຕະຫຼອດເນາະພີ່ນ້ອງ ຮອດຊາດໜ້າພຸ້ນເນາະພີ່ນ້ອງ. ບຸນໜູນນຳທຸກພົບທຸກຊາດ ໃຫ້ເພິ່ນຢູ່ດີມີແຮງ ບຸນຄ້ຳນຳຊູເດີ. ຂຸດນ້ຳບໍ່ກໍ່ສາລາ ໃຫ້ເພິ່ນຢູ່ເຢັນເປັນສຸກ ດັ່ງສາຍນ້ຳ. ທາງພຸ້ນກໍຊິເປັນຫ້ອງນ້ຳເນາະພີ່ນ້ອງ ເປັນຫ້ອງນ້ຳທີ່ເພິ່ນສ້າງ. ຫ້ອງນ້ຳນີ້ກໍເຈົ້າພາບທາງເມືອງນອກເນາະພີ່ນ້ອງ ເປັນຜູ້ສ້າງເນາະ. ຄອບຄົວທ່ານອ່ອນ ແລະກໍພ້ອມດ້ວຍຄະນະຂອງເພິ່ນເນາະພີ່ນ້ອງ ທີມງານສາຍບຸນຂອງເພິ່ນຈາກປະເທດ USA ເນາະພີ່ນ້ອງເນາະ. ນີ້ກໍຄືສາລາເກົ່າເນາະພີ່ນ້ອງ ຍ້າຍໄປຢູ່ຫັ້ນ. ອັນນີ້ກໍຄືພະໃຫຍ່ ພະປະທານໃຫຍ່ເນາະພີ່ນ້ອງ ໃນວັດ ອົງແລກຂອງວັດບ້ານສີສະຫວ່າງພີ່ນ້ອງ ກໍຄືປະທານຜູ້ສ້າງພະ ກໍຄືທ່ານອ່ອນພ້ອມຄອບຄົວເນາະພີ່ນ້ອງ ສ້າງ ໃຫ້ເພິ່ນຢູ່ດີມີແຮງ ປະກຸມຊຸ່ມເຢັນ ປາສະຈາກໂລກໄພໄຂ້ເຈັບທັງຫຼາຍທັງປວງ. ສາທຸເນາະພີ່ນ້ອງ ເພິ່ນມາເຮັດມາສ້າງ. ອັນນີ້ຊິເປັນດ້ານໃຕ້ເດີພີ່ນ້ອງເດີ ດ້ານຫຼັງແລ້ວກໍດ້ານໃຕ້ເນາະ. ຍັງແດດໆ ສາວໂບລົງມາຖ່າຍມື້ນີ້ອາກາດດີພີ່ນ້ອງ ອາກາດປອດໂປ່ງ. ນີ້ຄືດ້ານໃຕ້ເດີພີ່ນ້ອງເດີ. ນີ້ຄືດ້ານຕາເວັນຕົກເນາະພີ່ນ້ອງ ກໍຄືຜູ້ເພິ່ນເປັນເຈົ້າພາບນາກ ກໍຄືທ່ານສົມບູນ ວັດທະນາເນາະພີ່ນ້ອງ ແລ້ວກໍທ່ານ ສ່ວນ ພິນຍາ ທ່ານ ສ່ວນ ພິນຍາເນາະພີ່ນ້ອງ ເປັນເຈົ້າພາບສ້າງພະຍານາກສອງອົງນີ້ເນາະພີ່ນ້ອງເນາະ ເປັນເຈົ້າພາບຈາກເມືອງນອກ USA ຜູ້ເພິ່ນມາສ້າງ. ຜູ້ທີໜຶ່ງກໍຄືທ່ານສົມບູນ ວັດທະນາເນາະພີ່ນ້ອງ ແລ້ວກໍທ່ານ ສ່ວນ ພິນຍາເນາະ. ຂໍໃຫ້ເພິ່ນຢູ່ດີມີແຮງ ສຸຂະພາບຮ່າງກາຍແຂງແຮງ ເຮັງໆ ລວຍໆ ຂໍໃຫ້ເພິ່ນມີແຕ່ຄວາມສຸກຄວາມຈະເລີນເນາະພີ່ນ້ອງ. ເພິ່ນໄດ້ເປັນເຈົ້າພາບນາກພີ່ນ້ອງ. ສ່ວນໃຫຍ່ເຈົ້າພາບກໍມີແຕ່ມາແຕ່ເມືອງນອກໝົດເນາະພີ່ນ້ອງເນາະ. ເຈົ້າພາບໃຫຍ່ໃຈດີ ເພິ່ນມາແຕ່ເມືອງນອກເບິດ ມາຊ່ອຍຊູວັດວາບ້ານພູຂາ ບ້ານຂະນ້ອຍ. ກໍຂໍໃຫ້ຜູ້ໃຫຍ່ໃຈດີທັງຫຼາຍເບິດສູ່ຜູ້ສູ່ຄົນເນາະ ພົບແຕ່ສິ່ງດີ ມີແຕ່ຄວາມສຸກຄວາມຈະເລີນເດີ. ຂໍໃຫ້ເປັນບຸນອັນຍິ່ງໃຫຍ່ກັບຄອບຄົວຂອງທ່ານ ຢູ່ດີມີແຮງ ເຮັງໆ ລວຍໆ. ກໍຢ່າຟ້າວຖິ້ມຟ້າວປະເດີ ພໍ່ແມ່ພີ່ນ້ອງ ໃຫ້ມາເຮັດມາສ້າງຊ່ອຍ ໃຫ້ມັນແລ້ວເນາະພີ່ນ້ອງເນາະ. ຢ່າຟ້າວຖິ້ມຟ້າວປະໄປທາງໃດ ໃຫ້ເຮັດນຳ ໃຫ້ມັນສຳເລັດຊະກ່ອນເນາະພີ່ນ້ອງ. ນີ້ເນາະພີ່ນ້ອງ ນີ້ຄືພະໃຫຍ່ ພະປະທານອົງແລກ. ເຈົ້າພາບເຈົ້າສັດທາຜູ້ສ້າງກໍຄືທ່ານອ່ອນ ທ່ານອ່ອນເນາະພີ່ນ້ອງ ພ້ອມຄອບຄົວ ຄຳມະນີວົງ ພີ່ນ້ອງ ເພິ່ນເປັນເຈົ້າພາບເຈົ້າສັດທາສ້າງພະ ກໍຂໍໃຫ້ເພິ່ນຢູ່ດີມີແຮງ ຄຸນຄ້ຳນຳຊູເດີ ຢູ່ເຢັນເປັນສຸກ. ນີ້ສາວໂບຊິຂຶ້ນສາລານະພີ່ນ້ອງ. ນີ້ຄືຖ່າຍທາງລົງສາລານະພີ່ນ້ອງ. ທາງນີ້ກໍຄືນາກທອງ ນາກທອງນາກຄຳເນາະ. ງາມບໍ່ພີ່ນ້ອງ? ນີ້ເປັນນາກເງິນ ນາກເງິນກໍຊິເປັນເກັດສີເງິນພີ່ນ້ອງ. ນີ້ໜ້າຊິເປັນນາກໂຕເມຍເນາະພີ່ນ້ອງ. ນາກໂຕຜູ້ໜ້າຊິເປັນນາກຄຳ ສາວໂບຄິດໄປເອງບໍ່ພີ່ນ້ອງ? ແຕ່ບໍ່ເຫັນໃນໜັງດອກວ່າ ໃນໜັງໃນລະຄອນເນາະພີ່ນ້ອງ. ບາດນີ້ກໍກັບຂຶ້ນມາສູ່ເບິ່ງເທິງໆສາລາເດີພີ່ນ້ອງ. ຂໍເຊີນຊວນເນາະພີ່ນ້ອງ ເພາະວ່າຢູ່ໃກ້ຢູ່ໄກ ມາເປັນເຈົ້າພາບເຈົ້າສັດທານຳກັນເດີພີ່ນ້ອງເດີ. ໄຟກໍບໍ່ທັນໄດ້ຍ້າຍອອກພີ່ນ້ອງ ຕ້ອງຍ້າຍໄຟຟ້າອອກໄປໃສ່ເສົາ ລົງເສົາແລ້ວກະຈັ່ງຊິໄດ້ຕີເພດານເນາະພີ່ນ້ອງເນາະ. ຄູບາເພິ່ນກໍຢູ່ຜູ້ດຽວພີ່ນ້ອງ ຫຼັງບັກໃຫຍ່ ຖູເພື່ອຊິແລ້ວເພິ່ນວ່າ ເພິ່ນກໍບໍ່ຄ່ອຍຢູ່ດີມີແຮງເນາະພີ່ນ້ອງ. ດຽວນີ້ເພິ່ນກໍໄຄແດ່ເພິ່ນວ່າ. ນີ້ເນາະພີ່ນ້ອງ ນີ້ດ້ານເທິງສາລາ ຖ່າຍຢູ່ດ້ານເທິງສາລາເນາະພີ່ນ້ອງ. ນີ້ງາມບໍ່ພີ່ນ້ອງ? ນີ້ພີ່ນ້ອງ ເພິ່ນໄດ້ເຮັດປະຕູກັນໄວ້ເບິດ. ນີ້ກໍຄືທາງດ້ານໃນເນາະພີ່ນ້ອງ. ໃນກໍມີຮູບ ອັນນີ້ຄືພະປະທານເນາະພີ່ນ້ອງ. ດຽວສາວໂບ ອັນນີ້ຄືຮູບປັ້ນຂອງພໍ່ແຜ່ນ ອໍ ບໍ່ແມ່ນ ຂອງຍາທ່ານມະຫາຄຳແດງ ດວງມະນີວົງເດີພີ່ນ້ອງເດີ. ເອົາມາຈາກວັດສີເມືອງ ແຕ່ເມືອງຫຼວງວຽງຈັນພີ່ນ້ອງ. ດຽວສາວໂບຊິພາເຂົ້າໄປເບິ່ງໃກ້ໆ ພີ່ນ້ອງ ວ່າເຈົ້າພາບເພິ່ນມີໃຜແດ່ເນາະ ເປັນຜູ້ສ້າງ. ຂໍອະນຸຍາດເດີຄຸນພະຄຸນເຈົ້າ. ເຈົ້າພາບຜູ້ທີໜຶ່ງເນາະພີ່ນ້ອງ. ເຈົ້າພາບຜູ້ທີໜຶ່ງກໍຄືນາງບຸດສະລາ ຈາວິຈິດເນາະພີ່ນ້ອງ. ເຈົ້າພາບຜູ້ທີໜຶ່ງ ກໍໜ້າຊິມາຈາກ USA ຄືກັນເນາະພີ່ນ້ອງເນາະ. ແລ້ວກະເຈົ້າພາບຜູ້ທີສອງເນາະພີ່ນ້ອງ, ເຈົ້າພາບເຈົ້າສັດທາຜູ້ທີສອງ ສ້າງພະປະທານອົງຢູ່ກາງເນາະພີ່ນ້ອງ ກໍຄືແມ່ພິມປະພາ ເຂີນໄພເນາະ. ແມ່ພິມປະພາ ເຂີນໄພ. ສ່ວນເຈົ້າພາບອົງທີສາມເນາະພີ່ນ້ອງ, ເຈົ້າພາບອົງທີສາມກໍຄືທ່ານອ່ອນ ຄຳມະນີວົງເນາະພີ່ນ້ອງ, ຄຸນແມ່ວິໄລພ້ອມຄອບຄົວເນາະ. ເຈົ້າພາບສ້າງພະປະທານໃນສາລາໂຮງທຳກໍຄືມາຈາກເມືອງນອກ ຈາກ USA ໝົດເນາະພີ່ນ້ອງເນາະ. ກໍຂອບບຸນຂອບຄຸນເດີ ເຈົ້າພາບເຈົ້າສັດທາເພິ່ນເຂົ້າມາອຸປະຖຳຄ້ຳຊູວັດວາອາຮາມເນາະພີ່ນ້ອງ. ໃຫ້ເພິ່ນຢູ່ດີມີແຮງ ລ່ຳລວຍ ລ່ຳລວຍກວ່າເກົ່າ ຢູ່ເຢັນເປັນສຸກເດີພີ່ນ້ອງເດີ ສາທຸ. ຂໍໃຫ້ໄດ້ບຸນໄດ້ກຸສົນຫຼາຍໆເດີ. ນີ້ກໍຕູ້ເນາະພີ່ນ້ອງ ເຄື່ອງສຽງເພິ່ນເອົາໄວ້ໃຊ້ເວລາວັນພະວັນສິນ ກໍຄືຜູ້ທີ່ຖວາຍກໍຄືທ່ານອ່ອນ ຄຳມະນີວົງ ແລ້ວກະນາງວິໄລ ຄຳມະນີວົງ ກໍຄືເພິ່ນພ້ອມຄອບຄົວຂອງເພິ່ນເນາະພີ່ນ້ອງ. ຂໍໃຫ້ເພິ່ນຢູ່ດີມີແຮງ ອາຍຸໝັ້ນຂວັນຍືນເດີ. ນີ້ກໍຄືທາງລວມພາບລວມໆເນາະພີ່ນ້ອງເນາະ. ຄລິບນີ້ສາວໂບກໍຊິໄດ້ຈົບລົງພຽງເທົ່ານີ້ເດີພີ່ນ້ອງ. ຂອບຄຸນ ຂອບຄຸນສູ່ໝ່ອງສູ່ບ່ອນທີ່ເຂົ້າມາຮັບເບິ່ງຮັບຊົມພີ່ນ້ອງຈ້າ. ເຂົ້າມາແລ້ວກໍຢ່າລືມມາເປັນເຈົ້າພາບເຈົ້າສັດທານຳກັນເດີພີ່ນ້ອງເດີ ບໍ່ວ່າຢູ່ໃກ້ຢູ່ໄກ. ສາລາເຮົາກໍບໍ່ທັນໄດ້ສຳເລັດເນາະພີ່ນ້ອງ. ກ່ອນອື່ນກໍຂໍຂອບບຸນຂອບຄຸນເຈົ້າພາບເຈົ້າສັດທາຈາກເມືອງນອກ ສະຫະລັດ USA ເນາະພີ່ນ້ອງ ທີ່ເຂົ້າມາເປັນເຈົ້າພາບເຈົ້າສັດທາ ບໍ່ວ່າໃນດ້ານຕ່າງໆເນາະພີ່ນ້ອງ. ຂໍຂອບບຸນຂອບຄຸນເພິ່ນຫຼາຍໆ ໃຫ້ເພິ່ນຢູ່ດີມີແຮງ. ທ້າຍສຸດນີ້ກໍສາວໂບກໍຊິໄດ້ອຳລາພາຈາກພໍ່ແມ່ພີ່ນ້ອງລົງພຽງເທົ່ານີ້. ຂອບບຸນຂອບຄຸນສູ່ໝ່ອງສູ່ບ່ອນທີ່ເຂົ້າມາຮັບເບິ່ງຮັບຊົມ ເຂົ້າມາເບິ່ງ ຂອບຄຸນສູ່ໝ່ອງສູ່ບ່ອນເດີພີ່ນ້ອງເດີ ທີ່ເຂົ້າມາເບິ່ງມາຊົມ. ຂໍໃຫ້ຢູ່ດີມີແຮງ ເປັນຮົ່ມໂພຮົ່ມໄຊໃຫ້ລູກໃຫ້ຫຼານໄປນານໆ ໃຫ້ເປັນບຸນເປັນກຸສົນກັບຄອບຄົວຂອງທ່ານເດີ. ຄລິບນີ້ສາວໂບໄປແລ້ວພີ່ນ້ອງ ພົບກັນໃໝ່ຄລິບໜ້າ ສະບາຍດີ.